ມື້ນີ້ມາພົບກັນອີກແລ້ວ. ມື້ນີ້ມາເດີ ມາກິນເຂົ້ານຳກັນເດີ ກິນເຂົ້ານຳກັນ. ມື້ນີ້ເຮັດເມນູ ເຂົາເອີ້ນວ່າ ພາສາບ້ານຜົມເຂົາຮຽກວ່າອະໄລນະ ອະໄລນະ ໝອກ ໝອກ ແຕ່ໄມ່ຮູ້ວ່າປະເທດໄທພູດວ່າຍັງໄງ. ອັນນີ້ຄືໝອກໄກ່ ກໍຄືເນື້ອໄກ່ທີ່ເຮົາໄປຍ່າງ ຍ່າງມາແລ້ວ ເຮົາກໍມາທຳການໝອກກັບເຂົ້າ ເຂົ້າເບືອຫຼືເປົ່າ ເຂົ້າປ່ຽນ ເຂົາຮຽກວ່າເຂົ້າປ່ຽນເນາະ. ມາກິນນຳກັນ ມາກິນນຳກັນ. ເຂົ້າຮ້ອນໆ ເຂົ້າຮ້ອນໆ. ມາເດີ ກິນເຂົ້ານຳກັນ. ວັນນີ້ກໍໄມ່ໄດ້ໄປທີ່ໄໜ ຢູ່ແຕ່ຫ້ອງ ເພາະວ່າຄືຊ່ວງນີ້ເປັນໂຄວິດລະບາດ ຄືປະເທດລາວນີ້ຕອນນີ້ຄືວັນຕໍ່ວັນເລີຍ ວັນໜຶ່ງນີ້ເລ່ນເປັນ ຍົກໃນມື້ວານນີ້ກໍ 113 ປະມານ 113 ຄົນຕິດວັນ ແລ້ວມາວັນນີ້ອີກປະມານ 90 ກວ່າຄົນ. ອັນນີ້ໄກ່ ໄກ່ທີ່ເຮົາຍ່າງ ຍ່າງ. ໄດ້ກິນເຂົ້ານຳກັນໄດ້ພີ່ນ້ອງ. ເອີ້ນວ່າໝອກເນາະ ເຮັດໝອກກິນ ໝອກເຂົ້າປ່ຽນກັບໄກ່. ເອົາເຂົ້າກັບເຂົ້າ ໄດ້ລົດຊາດອີກແບບໜຶ່ງ. ເຮັດເອງກິນເອງ ທຳເອງກິນເອງ. ອັນນີ້ຕອນເຊົ້າ. ໂຮງຮຽນກໍຢຸດ ຊ່ວງນີ້ໂຮງຮຽນກໍຢຸດ ແລ້ວກໍຮູ້ສຶກວ່າຮ້າຍແຮງມາກ ໂຄວິດຕອນນີ້ ກັບບ້ານກໍໄມ່ໄດ້ ຄົນໃນຫ້າມອອກ ຄົນນອກຫ້າມເຂົ້າ. ຈະໄປຕະຫຼາດຍັງກົວເລີຍທຸກວັນນີ້ ໄປຕະຫຼາດ ໄປຊື້ຂອງກິນກໍ ຄົນງຽບກິບເລີຍ ເພາະວ່າທີ່ແຂວງອຸດົມໄຊຫາຕວດເຈີຄົນທີ່ພົບ ຄົນທີ່ຕິດໂຄວິດ 2-3 ວັນນີ້ເອງ ກໍເລີຍຄົນກໍເລີຍໄມ່ໄປ ໄມ່ໄປມາຫາສູ່ກັນ ແລ້ວກໍເຈົ້າແຂວງກໍສັ່ງປິດ ປິດແຂວງເລີຍ ໝາຍເຖິງວ່າຄົນໃນຫ້າມອອກ ຄົນນອກຫ້າມເຂົ້າ. ຖ້າມີນ້ຳເຍອະນີ້ໜ້າຈະອະລ່ອຍກວ່ານີ້ ອັນນີ້ມັນແບບນ້ຳໝົດ. ໃບມັນຕົ້ນ ຍອດມັນຕົ້ນ. ຮຽກວ່າມັນອະໄລນະ? ປະເທດໄທນີ້ສັບປະຫຼັງຫຼືເປົ່າ? ປົກກະຕິກໍກິນຄົນດຽວຕະຫຼອດ. ຢູ່ຫໍພັກ ແລ້ວກໍທຳກັບຂ້າວຄົນດຽວ ກິນຄົນດຽວ. ເນື້ອໄກ່. ຝາກກ້ອງດ້ວຍນະຄັບ ຝາກຊ່ອງດ້ວຍນະຄັບ ທຸກຄົນ ຝາກກົດໄລ ກົດແຊ ກົດຕິດຕາມໃຫ້ດ້ວຍ.